ባጽሖትና ትከበቶት ረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ እትሌኮ ኣኽባር ቀድም ግልኩም ወሰልፌ ለዓባይ ርእሱም። ሩኣሳእ ድወል ብመናሰበት ዒድ ሕርየት ኤርትርያ ልእኮታት ኣሰናይ ነዳው። ማሕበር ወጠን ኣዋልድ ኣንሳት ኤርትርያ ዒድ ሕርየት ለኸስስ ዕፌ ኣዳላ። እብ መናሰበት ሕርየት ዲብ ሸባብ ሸቃላ ለረከዛ ሰሚናራት እት ባጽዕ ገብእ ሀላ። ድወል ኣዕዳእ ተጀሙዕ ብሪክስ ዕላቀተን እግል ትተረድ ክም ሸቅያ ኣፍሀመያ። ርኢስ ኣሜሪካ ጆ ባይደን ዲብ ግብለት ኮርያ ወጃፓን ጀውለት ወደ ሀላ። እብ ደረጀት እድንያ ሕዲና ነብራ ሳድፎም ለሀላ ኣንፋር ዕልቦም ሐድ 280 በጽሐ። ኣርእስ ለኣኽባር ታብዑ ጸናሕኩም፣ አዜ ዲብ ተፋሲሉ። ሩኣሳእ ትርክ፣ ምስር፣ ክሮኤሽያ ወኩዌት እብ መናሰበት 31 ሰነት ዒድ ሕርየት ኤርትርያ አሰክ ሕኩመት ወሸዐብ ኤርትርያ ልእኮታት አሰናይ ነዳው። ርኢስ ትርክ ረጀብ ጠይብ ኣርዱጋን፣ ርኢስ ምስር ዐብዱልፈታሕ አልሲሲ፣ ርኢስ ጅምሁርየት ክሮኤሽያ ዞራን ሚላኖቪች፣ ክምሰልሁመ ዌርሳይ ዐራት ደውለት ኩዌት ሚሽዓል አልአሕመድ አልጃብር አሰባሕ እት ለነድአው ልእኮታት፣ እግል ርኢስ ኢሳያስ አፈወርቂ ዓፍየት ታመት ወዲብ ሸቅል ዐውቴ፣ እግል ኤርትርያ ወሸዐበ ህዬ ረህየት ወሰላም ተምነው። ለሜርሐት ድወሎም ምስል ኤርትርያ ለባ ዕላቀት እብ ኩሉ ጀሀት እግል ጠወሮት፣ ሰዳይት ወሸራከት እግል ወቀሎት ክም ሸቆም አከደው። ርኢስ ኦርዶጋን እብ ተውሳክ፣ ዕላቀት ትርክ ወኤርትርያ እብ ጅህት ሕበር ዲብ ኩሉ መጃላት ዲብ ለትወቀለት ደረጀት ክም ትጠወር ለቡታ ደማን ሸርሐ። ርኢስ መስር ዐብዱልፈታሕ አልሲሲ እብ ጀሀቱ፣ ናይ ሕውትነት ምስንዮት እግል ክልኢቱ ለሸዐብ፣ ክምሰልሁመ እግል ሸዐብ ቃረት አፍሪቃ ፋኢደት ለቡ እብ ለሔሳ እግል ጠወሮቱ ምራዱ ክምሰልቱ አከደ። ማሕበር ወጠን አዋልድ አንሳት ኤርትርያ እብ መናሰበት 31 ሰነት ሕርየት ኤርትርያ ለአዳለዩ ዕፌ ዮም 20 ማዮ እብ ወዚር ካርጅየት አሰይድ ዑስማን ሳልሕ ትፈትሐ። ለዲብ ቃዓት መክተብ መርከዚ ናይለ ማሕበር ቃርብ ለሀለ ዕፌ ክፋል ናይለ ዒድ ሕርየት እግል ነየሮት ወአግመሎት ቀርብ ለሀለ በርናምጅ ክምሰልቱ ለሐበረት፣ ዲበ ማሕበር መስኡለት ማሕበር ከደማት ማሕበራዊ እቅትሳድ አሰይደ ሰናይት መሓሪ፣ እብላ ተሓልፈት ሰነት እብ ፍንቱይ ነሲጅ ለደርሰያ አንሳት ለዳላ ክምሰልቱ ሸርሐት። ለሀደፍ ለደርሰያሁ ሐዲስ ሸክል ወፈርያተን እግል ሸዐብ እግል ለርእያ፣ ክምሰልሁመ ምነ ለትከስሰ ጀህት ለተአትሐዜ ሰዳይት ወአምር እግል ልትረከብ ክምሰልቱ አፍሀመት። ለአስክ ዮም 21 ፍቱሕ ለጸንሕ ዕፌ፣ ቀደም እለ ዲብ ዐዳገ ሕበር ናይ ምፍጋር ጸሓይ ወግብለት አፍሪቃ ወሩስያ እንደ ቀርበ፣ ከብተ ሰኒ ለረክባ ክምሰልቱ አሰይደ ሰናይት እብ ተውሳክ አተመረት። እሊ ክእነ ዲብ እንቱ፣ እብ ማሕበር ወጠን አዋልድ አንሳት ኤርትርያ አቅሊም ምግብ ለዳላ እግል ሕርየት ወስያደት ወጠን ለደፍዓ ዐውል ወለተሐለፈት ስድት ለሸርሕ መዕረድ፣ እት ዮም 19 ማዮ እግል ዕፌ ክም ቀርበ ወኪል ኤሪና ሸርሐ። ዲብ መዲነት ባጽዕ እብ መናሰበት 31 ሰነት ሕርየት ኤርትርያ ምን ዮም 16 አስክ 23 ማዮ ዲብ ሸባብ ሸቃላ ለረከዛ ሰሚናራት ገብእ ሀላ። እለ ለከስስ ተቅሪር ብና፣ ተፋሲሉ ሄኒ ምን መንሱር ዑስማን። ዲብ መዲነት ባጽዕ እብ መናሰበት 31ይት ሰነት ዒድ ሕርየት ኤርትርያ፣ ምን ዮም 16 አስክ ዮም 23 ማዮ ዲብ ሸባብ ሸቃለ ለረከዘ ሰሚናራት ገብእ ህላ። ለዲብ ታሪክ ወዶር ቅወት በሐር፣ ክዙን አርዛቅ በሐር ኤርትርያ፣ ለልተምተም ወለኢልተምተም ውርስ ዓዳት ክምሰልሁማ፣ ዶር ጀብሀት ሸዕብየት ቀደም ወሐቆ ሕርየት ለረከዘ ሰሚናራት፣ እብ አንፋር ቅወት በሐር ኤርትርያ፣ ውዛረት ርዝቅ በሐር፣ ፈርዕ ዓዳት ወርያደት፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀየሕ ቱ ገብእ ለሀላ። አንፋር ቅወት በሐር እትላ ነዘመዉ በርናምጅ፣ መትአሳስ ወተጠውር ክምሰልሁማ ዶር ቅወት በሐር ዲብላ ስዱድ መደት ንዳል ክምሰልሁማ ሐቆ ሕርየት ዲብ ሕፍዘት ስያደት ወጠን ወበራምጅ ዐማር ወድዩ ለሀለ ዶር ለከስስ ሐብሬ እብ ክቱብ ወስወር ቀርበ። አንፋር ርዝቅ በሐር እብ ጀሀቶም፣ ክዙን አርዛቅ በሐር ኤረትርያ ወገበይ ጽብጠቱ እበ ከስስ እት ለአቅረበዉ ተውዴሕ፣ እብ ሰበትላ ዲብ ከርስ በሐር ኤረትርያ ሌጣ ለልትረከብ 17 ምእታይት ሕያያም ወኢሕያያም ሸርሕ ፋይሕ እት ልትሀየብ፣ ዲብ ክስሐ በሐር ለሀላ መሻክል ወብዕድ ምስል በሐር ለልትጻበጥ ሐብሬ ቀደመው። እምበል እሊ፣ እብ ሰበት ውርስ ዓዳት ወእግል ሕፍዘቱ ለትነሰአት በዳሪት፣ ዶር ውርስ ዓዳት ዲብ ብንየት ወጠን ወጅንስየት፣ ዶር ዐውለመት ዲብ ለኢልተምተም ዓዳት ውርስ ክምሰልሁመ፣ ዲብ ለልተምተም ዓዳት ውርስ ጀረ ለሀለ ደማር እግል ልትሐፈዝ እበ ቀድር መጃላት ወዲብ ተጃርብ ለረከዛ ሸርሕ ፋይሕ ተሀየባ። እብ መክተብ ጀብሀት ሸዕብየት እግል ዲሞቅራጥየት ወዐዳለት ለትነዘመ ተእሂል ህዬ፣ ዶር ጀብሀት ሸዕብየት ቀደም ወሐቆ ሕርየት ክምሰልሁመ፣ ሸዐብ ዲብ ኦሮት ኸጥ ወጠንየት እንደ ትነዘመ ወእትሓዱ እንደ አደቀበ ንዳሉ እግል ለአተርድ ለተሀየበዩ ዶር እብ መርሐለት መርሐለት ትቀደመ። መሻርከት እት ለሀበው ረአይ፣ ልትደመር ለሀለ ውርስ ዓዳት ወአርዛቅ በሐር ለልትሐፈዝ እቡ፣ ወዔማት እተይ እቅትሳድ ለልትጠወር አዋይን እግል ልትከሰት፣ ወእሊ ለመስል ሰሚናራት ግረ እላማ እግል ልሸቀ ዲቡ ለልብል ወብዕድ አራእ ቀደመው። ዮም ዲብ መራክዝ ፍሑስ አቅሊም ምግብ እብ ለገብአ ናይ ላቦራቶሪ ፍሑስ መስከባ ዐዲ ንፋስ ላታ መዋጥነት ቫይረስ ኮሮና ክም ጸንሐ ዲብ አኮደ ሀላ። በአሳስ እሊ እብ ዓመት ዕልብለ ቫይረስ ኮሮና ለሐመው መዋጥኒን እስክላ ዮመተ 9753 ባጽሕ ሀላ። 9640 ምን እሎም እንደ ሐየው ለትሳርሐው፣ 103 እብ ሞት ለትፈንተው፣ 10 ህዬ ዲብ እስብዳልያት መርዓየት ሕክምነት ገብእ እግሎም ለህሌት ቶም። ውዛረት ዓፍየት 20 ማዮ ሰነት 2022። ኤርትርዪን ስካን ካርልስሩህ ወድዋራ ጀርመን፣ 31 ሰነት ዒድ ሕርየት ኤርትርያ እብ ነያረት ዐየደው። ለሐበና ሕርሕርያና ሐንቴላ ትብል ስቅራት ለገብአ እሕትፋል እብ በራምጅ ዓዳት ወፈን ናይር ዐላ። ለዒድ እት ለሐልፈያ ክልኤ ሰነት እብ ሰበብ ገሽለት ቫይረስ ኮሮና እብ ገበይ ሸበከት ሐብሬ ሐቆለ ገብአ፣ ዮም ዓመት 150 መሻርከት ለሐድረው ዲቡ ክም ዐላ ለበጽሐተነ ሐብሬ አፍሀመት። መስኡል ወጠንያይት ልጅነት ካርልስሩህ አሰይድ ተክለ ፍስሃየ እተ አስመዐ ከሊመት፣ ሕርየት ኤርትርያ ዐውል ቃሊ እንደ ትደፈዕ እግላ ለትረከበት ወለትደመነት ሰበት ታ፣ እግል ፊቃዶ እለ አምዕል ለገብእ ዒድ ተርጀመት ዐባይ ወለዘት ቡ ሐቆለ ቤላ፣ እግል ሸዕብ ኤርትርያ ወቅዋት ድፋዕ አሰናይነ ቤላ። 31 ሰነት ዒድ ሕርየት ኤርትርያ እት ቀበት ዐድ ወኤርትርዪን ለህለው ዲቡ ድወል እብ ነያረት ልትዐየድ ክም ሀላ ልትአመር። ዲብ ለትፈናተ መሓብር እንደ ትከምከመያ፣ ዲብ ተጃረት ሸቅያ ለህለያ 60 አንሳት ለሻረከያ ዲቡ ታሂል፣ እት ዮም 18 ወ19 ማዮ ዲብ አስመራ ተህየባ። ለታሂል ለነሰያ አንሳት ዲብ መሓብር ተጃረት ሐርስ፣ ነሲጅ፣ ከላት ወብስር እደ፣ ክያጠት፣ ክምሰልሁመ አዳለዮት ነብራ ወሸግዒት ዓሳ ለሸቅያ ገብአት ህለያ፣ እተን ምን ለትፈናተ አቃሊም ዐድና ለመጽአያተን። ለታሂል ዲብ ገበይ ዐሸጎት ፈርያት፣ አህምየት ዕላመት ዲብ ፈርያት፣ መትአመሪ ፈርያት፣ ክምሰልሁመ እግል ተስዲር ለልዳለ ፈርያት እግል ለአትምሙ ለወጅብ ዋጅባት ለረከዘ ገብእ እት ሀላ፣ ዲብ አሽቃለን ስዒዳይ ክምሰልቱ ሙነዘመት ለታሂል ሐበረት። ሐምሲቱ መሓብር እት ክል ሸሀር ዲብ መከለሲ ናይ እስቡዕ እት ለሀለ አምዔላት በህለት፣ ከሚሽ፣ ጅምዐት ወሰንበት ንኢሽ ዲብ ቃዐት ማሕበር ሰብ ምህነት ሐርስ ፈርያተን ክም ለአቀርበ፣ እብ መናሰበት ዒድ ሕርየት ኤርትርያ ህዬ ምን 26 እስክ 28 ማዮ እግል ለአቅርበ ስታት ክምሰል በን እሙር ሀላ። እተን እብ መሓብር መትከምካመን ፈርያተን እግል ሸዕብ አትአመሮት፣ ባዛር እንደ አዳለያ ፈርያተን እንደ አዝበያ እተይ እግል ልርከባ፣ ታሂል እግል ልርከባ፣ ክምሰልሁመ ተጅርበት እግል ልትባደላ ሳዲህን ክም ሀለ ለሸርሐየ አንፋር፣ ዲብ ለመጽእ ፈርያተን እስክለ ዲብ ድዋራትነ ለህለያ ድወል እግል ልልአካ ልትሐረካ ክም ሀለያ አፍሀመያ። ዲብ አቅሊም ጋሽ ባርካ ሙዴርየት ገሉጅ፣ ሰብ ምህነት ዓፍየት ወውቅል ልጅነት መዳፍዓት ኤዝየት ላቶም ለመድ፣ ዲብ ሸነኮት ዲብ ለድዋር ለገብኦ ኤዝየት ለመድ እብ ዓመት፣ ዲብ አንሳት ናይ ገሮብ ወሙኽ መሻክል ለለአተሉ ህዬ እብ ፍንቱይ ለረከዘ ተእሂል ተህየበ። መስኡል ክዳማት ዓፍየት ዲብለ ሙዴርየት ነርስ ጊላይ ሞሳዝጊ፣ መሻክል ናይለ እስክላ ለኢተመው ለመድ ክም ክሽቦ አንሳት ህዳይ ተሓት ዕምር እበ ከስስ ፋይሕ ፈህም ቀደመ። ጅህድ ትሩድ ገብእ ምንመ ሀላ፣ ለዛሂረት ላኪን እብ ታመት ክምሰል ኢትሸነከት እንደ ሸርሐ ህዬ፣ ዲብ ፈዛዐት ለረክዛ ጅህድ ሕበር ምህም ክምሰል ተአከደ። ሙዲር ሙዴርየት ገሉጅ አሰይድ ደሴ ዘርእሚካኤል እብ ጀህቱ፣ እብ ሰበብለ እብ ተማመት ለኢትሸነከ ለመድ ዴራይ፣ እብ ፍንቱይ ዲብ አንሳት ክቡድ ናይ ገርቦ ሙኽ ደማር ጀረ ሰበት ሀላ፣ እግል ክርዐቱ ለገብእ ጅህድ፣ እግል እሊ ለትከስሶም ጀህት መጅተማዕ ለአሻረከ እግል ልግበእ ተሐሰበ። ሓይሳም መተቅብለትና፣ አዜ ህዬ አክባር ካርጅ። አንፋር ድወል ናይላ እብ ብሪክስ ለልትአመር ተጀሙዕ ዕላቀተን እግል ትተረድ ክምሰል ሸቅያ አፍሀመያ። ውዘራእ ካርጅየት ናይላ ብራዚል፣ ጅምሁርየት ግብለት አፍሪቃ፣ ቻይና፣ ሩስያ ወህንድ ለለሓቅፍ ተጀሙዕ፣ ማለ 19 ማዮ እብ ሸበከት እትላ ወደው ህድግ፣ ድወሎም ዲብ ስያሰት፣ አምን፣ እቅትሳድ፣ ዓፍየት ወብዕድ መጃላት ለጸንሐት እግለን መትሰዳዳይ ክምሰል ለዓቡ አከደው። እምበል እሊ ለድወል ዲብ ቀድያት እዲና ወናይ መንጠቀት ለወድያሁ መሻረከት እብ ኩሉ ጀዋንቡ እግል ለዓብያ ክምሰልተን ዲብለ ህድግ ሸርሐያ። ብሪክስ እት ሰነት 2006 ሐቆ ለተአሰሳ፣ ዲብ እቅትሳድ ሻፍግ ዐቦት ለአርኤ ክምሰል ሀላ ልትሐበር። ለተጀሙዕ እት ሰነት 2050 እቅትሳድ እዲና እግል ልምለክ መቅደረት ክም ሀሌት እግሉ፣ ሰብ መቅደረት ለመጃል ጌማሞም ለሀይቦም። ርኢስ አሜሪካ ጆ ባይደን ዲብ ግብለት ኮርያ ወጃፓን ዝያረት እግል ሊዴ ዮም 20 ማዮ መዲነት ሶል ግብለት ኮርያ አታ። ለዝያረት ክፋል ናይለ አሜሪካ ምስል ድወል ኢንዶ ፓሲፊክ ዕላቀታ እግል ትጠውር ትወድዮ ለጸንሐት ወራታት ክምሰልቱ ወዲብ ቻይና ለረከዘት ርሳለት እግል ተህለ እግሉ ክምሰል ቀድር ምን ጽባብሑ ትጌመማ። አሜሪካ ናይ አምን፣ ዲፕሎማስየት ወእቅትሳድ ዶር ቻይና ዲብለ መንጠቀት እግል ተሓውን ለዐል ወተሐት ክም ትብል፣ ቻይናማ እብ ሕስር ውቅል ታብዓ ክም ህሌት መሐልሊን ስያሰት ኤስያ ጌማሞም ለሀይቦ። እላ ምስዳር አሜሪካ ዲብ መንጠቀት ኤስያ ለትትቃወም ቻይና፣ ዕላቀታ ምስል አሜሪካ ምን አምዕል እት አምዕል ትትኬለም ክም ህሌት ተቃሪር ለሐብር። እብ ደረጀት እዲና ሕዲና ነብራ ለሳድፎም አንፋር ዕልቦም ሐድ 280 ሚልዮን ክም በጽሐ ተቃሪር መነዘመት ምጅልስ ቅራን አትአመረ። ለአግደ ሰበብ ናይላ ሕዲና ተቅይር ጀው ዲብ እተይ ሐርስ ለሰበበዩ ክምሰልቱ ዲብላ ተቅሪር ሽሩሕ ሀላ። ለዕልብ እትለ ሰነት ጎና ምስል ሐርብ ዩክሬን እንደ ጻበጣ ዲብ ዝያድ 300 ሚልዮን እግል ልብጻሕ ክምሰል ቀድርማ ልትጌመም። ድወል እትሓድ ለመሓግዝ እግል ልርሄ፣ መጅተማዕ እዲና መዓወነቱ እግል ለአተርድ ሊካ ቅዱማት ሀለያ። አርእስ አኽባር እብ ድግማን። ሩአሳእ ድወል እብ መናሰበት ዒድ ሕርየት ኤርትርያ ልኡኮታት አሰናይ ነድአው። ማሕበር ወጠን አዋልድ አንሳት ኤርትርያ ዒድ ሕርየት ለከስስ ዕፌ አዳለ። እብ መናሰበት ሕርየት ዲብ ሸባብ ሸቃላ ለረከዘ ሰሚናራት እት ባጽዕ ገብአ ሀላ። ድወል አንፋር ተጀሙዕ ብሪክስ ዕላቀተን እግል ትተረድ ክም ሸቅያ አፍሀመያ። ርኢስ አሜሪካ ጆ ባይደን ዲብ ግብለት ኮርያ ወጃፓን ዝያረት ወደ ሀላ። እብ ደረጀት እዲና ሕዲና ናብራ ሳድፎም ለሀለ አንፋር ዕልቦም ሐድ 270። ሓይሳም መተቅብለትና አኽባር እብ ዓመት እትለ ትማም ሀሌና ወምስላ ታርፍ ለሀላ።